ना ଆଉ ଆସିବନି मेडिकल ମେଡିକାଲ ଡେଲି କଣ କଣ ଗୋଟେ ଦୌଡୁଛ ସେଇଠି मेडिकल ହଁ ମେଡିକାଲ ପାଖରେ ହଉ तो ससुर तो खाइदे भल ମୋ ନାତି କାଇଁ से अंतरा ଅନ୍ତରାରେ ଅଛି ସେ ଛୋଟ ଛୁଆଟା ଛାଡ଼ି ଦେଇଛ स्कूल आइतबे ଇସ୍କୁଲ ଯାଇଛି ଇସ୍କୁଲ କଣ ହେଲ स्कूल हो जाइए ଚଢିଯିବ जाइए ହଁ ତାଙ୍କେ ତମେ ପାଠ ପଢୁଛ ନା भाई चालू ना ତମେ ପାଠ ପଢୁଛ ନା तो ससुर किछ ଏଇଟା ନ मुपा माँ ତୁ ମା ମାନେ ପାଠ ପଢନ୍ତିନି खाली बुलंदी अंडिया है कि हिंदी रे में आऊ लो तो ससुर तो खाइदे देला ना चॉकलेट देला ना हां मु बहु तू बहु हेलो तो ससुर तो बहुत खुशी रे रखीबा चॉकलेट देबो तांग बहु बड़े भाई चाल वे ଖରାରେ ପଳେଇ ଆସ ଘରକୁ ପଳେଇ ଆସ ଥଣ୍ଡା ଫଣ୍ଡା କଣ ଅଛି ପିଇ ଦେଇକି ଯିବ ଥଣ୍ଡା